အားလုံးဝင်မင်္ဂလာပါခင်ဗျာမြန်မာကော့စတိုရီ channel ကနေပြန်လည်ကြိုဆိုလိုက်ပါတယ်ကျွန်တော် channel ကနေအခုတင်ဆက်ပေးခြင်းနဲ့ဇလန်းလေးကတော့စာရေးဆရာအကဆော်ရေးသားထားတဲ့စုံထီဥပဒါနဲ့38ရောင်မြောက်ဖျက်ပြန်ဆိုတဲ့ဇလန်းလေးပဲဖြစ်ပါတယ်ခင်ဗျာဒီဇလန်းလေးကိုမတင်ဆက်ပေးခင်မှာကျွန်တော်ရဲ့ channel လေးကိုလည်း like and subscribe လုပ်ပေးဖို့အတွက်လည်းအားလုံးကိုတောင်းဆိုလိုက်ပါစေခင်ဗျာဥပဒါချန်ပီယံကိုထွက်သွားတော့ကျုံနဲ့ကဝေရှင်ဘာတောင်းရလဲအနည်းနာမှကြံခဲ့တာပေါ့ဗျာဥပဒါကိုလည်းနောက်ကနေပြေးပြီးတော့ kain လိုက်တော့လေသူ့အသားတွေကလည်းပူချစ်တောင်းနေတာပဲဥပဒါကိုလည်းကြုတ်ထိလိုက်တယ်ဆိုရင်ပဲဥပဒါကလည်းကြုတ်ကိုမျက်တောင်နီးနဲ့ကြိလိုက်တယ်ဗျပြီးတော့ねကြုတ်ကိုလည်းလက်နဲ့ပုတ်ထုတ်တာပေါ့ဥပဒါဘလို့ဖြစ်လို့လဲဗျငါဥပဒါမဟုတ်ဘူးငါနာမည်တန်းတန်းကြုတ်ဖြစ်လဲတော်တော်လန့်တော်တာပေါ့ဗျကြည့်ရတာလည်းချောချောရဲ့ခန္ဓာကိုယ်တွေကအဆောင်လျှောက်ဖြစ်နေဝင်သွားတဲ့ဥတန်းတန်းကိုလည်းဥပဒါမထိန်ချုပ်နိုင်ခဲ့တဲ့ပုံပဲဗျဒီတိုင်းဆိုရင်တော့ချောချောကိုလုံးလေးကနေဥပဒါဘာဆက်ဖြစ်သွားမလဲဗျဝိညာဉ်ပဲလွင့်သွားပြီလားသူ့ကိုယ်လေးကနေပဲထွက်သွားပြီလားပေါ့ဘာတော့လဲရှေ့ကိုတက်လာပြီတော့အကိုကြီးအကိုကြီးအကိုကြီးကဘယ်ကိုသွားမလို့လဲဗျဘယ်ရှိရမလဲကွာမင်းကိုတိမ့်နံစီကိုသွားမလို့ပေါ့ကွာအဲ့ဒီချိန်မှာရွာလေးလမ်းတိုင်းနွားလေးတစည်းလေးမောင်းလာတယ်ဗျချောချောကလည်းအဲ့ဒီနွားလေးကြီးကိုကြည့်ပြီးတော့တဟားဟားနဲ့ရီးတယ်ကျုပ်တို့ကလည်းနွားလေးနဲ့တိုက်မိပါဆိုလို့လမ်းဘေးကိုဆင်းပြေးလိုက်ပေမယ့်ချောချောကတော့လမ်းလေကောင်မှကာယာကြီးရက်ပြီးတော့လဲခါးဥထလင်းမောင်းလာတဲ့လူကြီးကလည်းချောချောကိုစောင့်ကြည့်ပြီးတော့ဟဲ့ကလေးမလဲလာနေတာတောင်းလမ်းဘေးမဆင်းမနဲ့ဘာလုပ်နေရလဲနွားဝှေ့ခံလို့လင်းမရပဲသိသွားမယ်အဲ့ဒီလူကြီးကလည်းငေါက်ပြီးတော့ပြောတာပေါ့ချောချောကလည်းရက်ပြီးကြည့်နေတာအဲ့ဒီအချိန်မှာချောချောရဲ့ကိုလုံးလေးကနေပြီးကြာနေတဲ့အရေးထဲမှာတော့အရေးနဲ့ကြီးနှစ်ခုကလည်းအပြေးထွက်သွားတာလဲမြင်လဲအရေးတရားလဲမြေကြီးပေါ်မှာရှက်တိုက်သွားပြီးတော့လဲနွားနှက်ကောင်ရဲ့အရေးထဲကိုပြေးဝင်နွားနှက်ကောင်ကလဲနှာတွေမှုတ်ပြီးတော့မျိုးလုံးတွေကလဲနီနီကြီးဖြစ်သွားတာပေါ့နောက်တော့လဲလဲကိုလဲအတင်းခါပြီးတော့ယုံမာလေးရောဘလောက်တောင်ကြမ်းတယ်လဲဆိုရင်လဲဘောကလူကြီးကလဲလဲအောက်ကိုပြုတ်ကြတဲ့အထိပဲအဲ့ဒီတော့ချိုးချိုးကလဲလဲဘောကိုလွှာကနေခုန်တက်လိုက်တာပေါ့လဲကလဲတပတ်လဲပြီးတော့မှဟိုဘက်ကို꿰ပြီးသားဖြစ်သွားလမ်းမေးမှာလဲပြူးကြောင်ပြီးရက်နေတဲ့ကျုပ်တို့နှစ်ယောက်ကိုကြည့်ပြီးတော့လာလေဘာလုပ်နေကြရလဲအဲ့ဒီလိုပြောလိုက်တော့မှကျုပ်တို့နှစ်ယောက်ကလည်းလှည့်ရဲ့နောင်မီးကိုခုံတက်လိုက်တာပေါ့ကျုပ်တို့တက်သွားပြီးတာနဲ့နွားလေးကလည်းအချိန်နဲ့မောင်းထွက်ကျုပ်ကလည်းနွားနဲ့စိမ့်နဲ့သူတော့မဟုတ်ပါဘူးဗျအိမ်မှာလည်းနွားလေးရှိဘူးတာဆိုတော့လေကျုပ်ကလည်းနွားလေးမောင်းမှုပါလေဒါပေမဲ့ဒီတစ်ခါစီးတဲ့နွားလေးကတော့ကျုပ်တသက်နဲ့တကူမှလည်းအမြန်ဆုံးနွားလေးပဲကာနီနီလောက်ကိုပဲမြန်တာပြုနွားတွေကလည်းကုန်းကုန်းပြီးတော့ဒုံးပြေးလိုက်တာမြန်လိုက်တာပြောမနေနဲ့ချောချောကလည်းလဲပေါ်မှာမတက်ကြည်ရက်ပြီးတော့လိုက်လာတာဗျရှောင်ရရှားကြပြေးကြလွှားကြဟေ့တန်းတန်လာပြီဟေ့အဲ့ဒီလိုလဲအော်လိုက်သေးတာပေါ့နွားလေးကလည်းရွာလေလမ်းတိုင်းမောင်းလာပြီဆိုတော့လေလမ်းမှာသွားတဲ့လူတွေလမ်းမှာဆော့နေတဲ့ကလေးတွေနဲ့တိုက်မိမလို့ဖြစ်တယ်ဒါပေမဲ့ချောချောကလည်းလမ်းပေါ်ကလူတွေကိုလှည့်ကြည့်လိုက်တာနဲ့အဲ့ဒီလူတွေကလည်းတယောက်ကိုတယောက်ကလည်းတွန်းလိုက်တယ်လို့ဖြစ်ပြီးတော့အနောက်ကိုလန်သွားအဲ့ဒါကြောင့်လည်းတယောက်နဲ့မှတော့လည်းမတိုက်မိပါဘူးရွာလေးကထွက်လာပြီးတော့လေကဝေလမ်းကြီးစီကိုလည်းရောက်ပါလေလေရလေကဝင်းလမ်းပေါ်မှာတတောင်းတောင်းနဲ့ပြေးသွားနေတာဆိုတော့လေပေါ်လိုက်လာတဲ့ကျုပ်တို့ကလည်းဇီးပြူသီးကိုသကောတဲ့ထဲ့ပြီးလှိမ့်တယ်လို့လူလှိမ့်နေတာပေါ့ဗျာအဲ့ဒီအချိန်နဲ့လေပေါ်ကနေပြုတ်ကြရင်တော့မလွယ်ဘူးပြုအဲ့ဒါကြောင့်လေလှဲကိုအသေးချာလေးကင်ထားရသေးတာကျုပ်တို့ကလည်းလဲနောက်မှာထိုင်လိုက်တဲ့လူတွေသာလူလှိမ့်နေရတာလှဲဥမှမတက်ရက်ပြီးလိုက်လာတဲ့ချောချောကတော့တစက်ကလေးတော့မှပဲမရင်ရင်ဘူးဗျဒီလိုနဲ့နေမဆောင်တဆောင်အချိန်လေးမှာရွာလေးတရွာကိုလည်းလှမ်းတွေးရကျော်ရဲ့အပြင်ဘက်ကွင်းဆက်လောက်ရောက်တော့လူတစုကလည်းမတက်ရက်နေတာပေါ့ချောချောမောင်းလာတဲ့နွားလေးကိုမြင်တော့နဲ့အဲ့ဒီလူစုကလည်းလမ်းမောကိုတက်လာကြချောချောကလည်းဘေးဖယ်လို့ပြောပေမဲ့ဒီလူကြီးကမဖယ်ဘူးလေနွားလေးကလည်းအနားကိုရောက်တဲ့ဆိုရင်ပဲအဲ့ဒီလူကြီးရဲ့ခေါင်းဆောင်ဖြစ်မဲ့တပတ်ကြီးပေါင်းထားတဲ့လူကြီးကလည်းနွားလေးကိုလည်းလက်ဝါးနဲ့ကာလိုက်ဟန့်နော်ကိုချက်ချင်းရက်လိုက်ပါလားအဲ့ဒီလိုအတန်ပြဲကြီးနဲ့អော်လိုက်တာပေါ့ဒုံပြေးနေတဲ့နွားနှကောင်ကလည်းကားပရိတ်ဖမ်းဆွဲလိုက်တယ်လို့တိကနေရက်သွားရက်တဲ့အချိန်ကြောင့်လေကျုံနဲ့ဘာတော့လဲလှဲပေါ်ကနေအရှိန်လုံပြီးတော့အရှိကိုဂျွန်းထိုးကြတာပေါ့ဗျာအောင်းမလေးဗျာအာသိပါပြီဗျာသိပါပြီနှစ်ယောက်သားလည်းအော်ဟဲကြတာပေါ့ကဝင်းမြေပေါ်ကြတာဆိုတော့အကြမတော်ရင်လည်းသိမှာဒူးစန်းနာတော့ကျုပ်တို့ပြုတ်ကြကနီးမြေကြီးနဲ့ထိတဲ့အခါမှာမြေကြီးကလည်းဆိုဖာကြီးတစ်ခုလိုပဲပြော့ဤနေတာဗျာကဝင်းမြေကြီးဆိုတာအဲ့ဒီလိုပြော့ဤကိုထုံးစံမှမရှိတာဗျာကျုံနဲ့ဘာတော့လဲလူလဲထပြီးတော့မြေကြီးကလည်းပြန်မာသွားတယ်ကျုပ်တို့နှစ်ယောက်ကလည်းတစ်ဖက်မှာရှမ်းနေတစ်ဖက်မှာလည်းချောချောနဲ့နွားလေးကြီးတွေဆိုတော့လည်းပဲလို့ကြစားညံ့တယ်လို့ဖြစ်တာပေါ့ဗျာချောချောကလည်းနွားတွေကိုကြည်နေတယ်ဆက်ပြေးကြစမ်းအဲ့ဒီလိုအမိန်ပေးတော့နွားတွေကလည်းဆက်ပြေးဖို့လုပ်တယ်
အဲ့ဒီခါမှာချမ်းကြီးကလည်းနွားလေးကိုဝချမ်းများလေးနဲ့ပြစ်ပြစ်ထည့်လိုက်တာဝချမ်းများလေးတွေကလည်းနှစ်လက်မလောက်ပဲရှိမယ်ဗျနွားကြီးတွေရဲ့ခေါင်းကိုထိတာနဲ့နွားနှက်ကောင်ကလည်းဇက်ကျိုးကြပြီးတော့စင်စင်သေးပါလေရောချမ်းကြီးကလည်းနောက်ထပ်ဝချမ်းများလေးနဲ့လှမ်းပြစ်ထည့်လိုက်တော့ချောချောစီကိုတန်းတန်းမမတ်နဲ့ပြန်ဝင်လာတာပေါ့ချောချောကလည်းလက်နဲ့ပုတ်ထုတ်လိုက်တော့လေးပေါ်မှာတင်မဲ့ဝုံငနေပေါက်ကွဲချောချောကလည်းလဲပေါ်ကနေဂျွန်းတစ်ပတ်ထိုးပြီးတော့အရှိကိုခုန်ဆင်းလိုက်တယ်မင်းတို့ဘာကောင်းနေလဲဘာဖြစ်လို့ငါတို့လဲကိုတားရတာလဲငါအရှိကနေဖဲဆိုရင်ဖဲနော်မဟုတ်ရင်တော့မင်းတို့ငါအဆိုးမဆုနဲ့မင်းကိုတားမလို့ရောက်နေပါတယ်ဆိုမှတော့မင်းကိုလမ်းဖယ်ပေးအောင်မလားပြောစမ်းကွာမင်းတို့ဘသူလွတ်လိုက်တာလဲဘိုးတွေပြောမနေပါနဲ့ငါမင်းကိုနှစ်ခွရွေးခိုင်းမယ်ပထမတစ်ခုကတော့မင်းဒီနေ့ရာနေအေးအေးဆေးဆေးလှည့်ပြန်သွားလိုက်ပါဒုတိယတစ်ခုကတော့မင်းလှည့်ပြန်မသွားဘူးဆိုရင်ငါတို့မင်းကိုပြန်ပို့ပေးရလိမ့်မယ်ကွာဒါဆိုရင်ငါတတိယတစ်ခုကိုရွေးဟာတတိယတစ်ခုမှမရှိတာရှိတယ်တတိယတစ်ခုကတော့မင်းတို့အကုန်လုံးငါတက်ပြီးတော့မင်းတို့အလောင်းတွေကိုလှဲနဲ့ဖြတ်နှင်းပြီးတော့သွားဖို့ပဲချောချောပြောလိုက်တော့အဲ့ဒီရှမ်းကြီးရဲ့မျက်နှာလည်းရှုံ့မိသွားတာဒီကောင်မကတော့ငါတို့အကြောင်းသိကျင်ပြီထင်တယ်ကဲငါလူတို့ဒီကောင်မကိုမင်းတို့စိတ်တိမ်ကြတာလှုပ်လှုပ်လိုက်ပါရှမ်းနေရလဲသူတို့ရှိမှရှိသမျှအဆောင်လက်နဲ့ပစ္စည်းတွေနဲ့ပြစ်ကြတာပေါ့ကြေးပြားငွေပြားတွေလည်းပါတယ်ပြုတစ်သားနဲ့လှုပ်ထားတဲ့တန်လျက်ကလေးတွေလို့ဓာတ်လိုပုံစံလေးတွေလည်းပါတယ်တထုနဲ့လှုပ်ထားတဲ့လှန်ကလေးတွေလည်းပါတာဗျလက်နဲ့တည်းကလည်းချောချောစီကိုပြေးလာတော့တဝုံဝုံတိုင်းတိုင်းနဲ့ပေါက်ကွဲလိုက်တာဆိုရင်လေမသိရင်မိုးချိန်နေတယ်လို့ပဲလက်နဲ့တည်းပြက်ခတ်ပြီးမှတော့ချောချောကလည်းဘာမှမဖြစ်ပေမဲ့လေရှမ်းနေရတော့တော်တော်လန့်သွားကြညနေစောင်းပြီးဆိုတော့နေရာလည်းဝင်လူပြီလေနေအောင်ဆောင်းဆောင်းကလည်းထိုးထားတာဆိုတော့ဒီလူတွေရဲ့အရေးကလည်းရှည်မျောမျောကြီးဖြစ်နေချောချောကလည်းရီမောလိုက်နေနဲ့ခြေတော်တစ်ဖက်ကိုစောင့်ထည့်လိုက်တော့သူ့ခြေတော်အောက်ကနေအရေးမေးကြီးကလည်းပြေးထွက်လာပြီးတော့ခုနကလူတွေရဲ့အရေးထဲကနေပြေးဝင်ကုန်တာပေါ့မကြခင်မှာရှမ်းနေရလည်းတအိုးတအင်းအင်းနဲ့လေဘင်းတွေကိုကင်သူကကင်ရင်ဘက်ကိုဖိတဲ့လူကဖိနေအမျိုးမျိုးခံစားနေရချောချောကလည်းခေါင်းကြီးစိုက်ပြီးတော့သွားကြီးဖြဲပြီးတော့တဟီဟီနဲ့ကျင်းနဲ့နေတဲ့ပုံစံနဲ့ရီမောပြီးတဲ့အဆုံးမှာတော့အဲ့ဒီရှမ်းနေအကုန်လုံးကလည်းမြေပေါ်ကိုလဲကြအတုံယုံနဲ့တိတ်ဆုံးကုန်ကြတာပေါ့တချို့ကလည်းမသေးခင်မှာလူးလွန့်နေကြသေးတယ်မျက်လုံးကြီးတွေလည်းပြူးထွက်ရှာကြီးတွေလည်းထွက်လာပြီးတော့လေပိုးစိုးပတ်ဆက်ကိုတေကုန်ကြတေပြီးတော့နဲ့အဲ့ဒီလူတွေရဲ့ကိုကနေထွက်တဲ့ရိတ်တွေကလည်းပြေးထွက်လာပြီးတော့ချောချောရဲ့ခြေတော်အောက်ကိုလည်းဝင်ကုန်ကြတာပေါ့ခုနကလေးတင်မဲ့မတ်တက်ရက်နေတဲ့လူ၁၀ယောက်လောက်ကအခုမျက်စိရှိမှတင်အသေးဆိုးနဲ့တေသွားကြတယ်ဆိုတော့လေကျုပ်ဖြင့်လည်းတော်တော်လမ်းမိကျုပ်ထက်လမ်းတာကတော့ဘာတောင်းပေါ့ဘာတောင်းဆိုရင်လည်းမျက်လုံးကြီးပြုတ်ပြီးတော့နှစ်ဖူးကနေလေဇောကျွေးတွေကလည်းပြန်လို့ပြုတ်တင်နေတဲ့နွားကြီးတွေကလည်းငေါက်ခနဲထရက်ပြီးတော့လေလက်ရလေမောင်းထွက်သွားတာချောချောရဲ့စကားအတိုင်းခုနကတေထားကြတဲ့လူတွေရဲ့အလောင်းတွေကိုလေလက်ရတက်ကြိတ်ပြီးတော့လေရော်ဘက်ကိုမောင်းထွက်သွားတာပေါ့ချောချောကလည်းကျုပ်တို့တော်မိသွားပြီထင်ပါရဲ့ကျုပ်နဲ့ဘာတောင်းကလည်းအနောက်မှာကြံခဲ့အကူပါတော့ညာကျုပ်ကရိုးရိုးလူဆိုတော့ဒီလူတွေတေကုန်တာမြင်တော့လေတုံလှုပ်တာမဆမ်းဘူးညာခမရတော့ကဝေရှင်ဖြစ်ပြီးတော့လေဒါလောက်တောင်တုံလှုပ်เสียလာဟာအရေးသခင်အရေးသခင်လွတ်သွားပြီပေါ့ဟင်အရေးသခင်ဆိုတော့ဘာများလေဘာတော့ ਨੇ သူ့နဖူးကိုသူလဝါနဲ့တစ်ဖက်ဖက်နဲ့ရိုက်ပြီးတော့လေမှားပြီတားမှားပြီဖေတားမေ့ပြီးတော့အရေးသခင်ကိုလွတ်ပေးလိုက်မိပြီကျုပ်ကလည်းခရောင်ချာချာဖြစ်နေတဲ့ဘာတော်ရဲ့လက်မောင်းကိုဆွဲလှုပ်ပြီးတော့လေဟေးလူခမရကိုမေးနေရလေဗျာအရေးသခင်ဆိုတာဘာလဲဘာလဲဆိုတာတော့ငါလည်းသေချာမသိသေးဘူးကွာငါအဖေကဝေရှင်ဦးထိုက်တန်မသိခင်တော့ငါ့ကိုလည်းတိတိချာချာမှားထားခဲ့ပြီဘာပဲဖြစ်နေဖြစ်နေနှစ်တထောင်အရေးသခင်ကိုဘလို့နီးနေမှမလွတ်ပေးနေရတယ်ကွာဒါဆိုရင် तू ကဘယ်မှာရှိတာလဲငါအိမ်တော်လည်းနှစ်ပေနီးပါးလောက်ရှိတယ်ဖန်ပလင်းတလုံးမှာပေါ့ကွာဟာဗျာဒါဆိုခမရဖန်ပလင်းနေအကုန်လုံးကိုထုနဲ့ပြီးတော့ကဝေတွေလှုပ်ပေးခဲ့တာဆိုတော့အဲ့ဒီနှစ်တထောင်အရေးသခင်ကလည်းပါတော့ပြီပေါ့ဗျာအဲ့တော့ကြောင့်လည်းဥပဒါအရေးရဲ့စွမ်းအင်တွေကိုသုံးနေနေတာဟုတ်ဘာတောင်းကလည်းမတ်တရက်ပြီးတော့သူ့ပစိုးကိုပြင်ဝင်နေတဲ့နဲ့ဘာပဲဖြစ်ဖြစ်ကွာငါတို့အရေးသခင်အနောက်ကိုလိုက်သွားကဝေရှင်အစဉ်စဉ်လက်စင်ကမ်းပြီးထိမ့်သိမ့်လာခဲ့တဲ့အရေးသခင်ကငါလက်ထက်ရောက်မှပဲလွတ်တော်တာမျိုးတော့မဖြစ်နိုင်ဘူးကွဘာတော့လည်းအော်ပြီးတော့ခလန်းလန်းမြင်နေတဲ့လှဲ့နောက်ကိုလည်းပြေးလိုက်သွားတာနဲ့ကျုပ်ကလည်းလူသေးအလောင်းကောင်တွေကိုခွာကျော်နေဘာတော့နောက်ကိုလည်းအပြေးလိုက်ခဲ့တာပေါ့အဲ့ဒီလိုနဲ့မကြခင်မှာတော့ရွာလေးတွေပါစီကိုရောက်ခဲ့တယ်ရွာတွေကလူတွေကလည်းရုပ်ဝတ်တွေဖြစ်နေတာပေါ့ရေပုံးဆွဲသူကဆွဲ
Tari bosini kainduale kaine. Chwaria de diamaro, migo pipi yale, lonely twala miaro, miloni manetia. Taneva churunia quale diomina dio gile mirabo. Miloni vi surole de cucu pini vimana. Chwadari ne to do, milone niaule, bi lagate. Milone chanwin si yaude so me luriale uncani. Pavida levia. A coma litia bobia. Pam yonia mabione. E ne, winsa dolovia. ตุรุบอกได้กามาลีสู่ดาช่อๆอะลุยลุบรู้สิยงมาเลยฉันเว้นเนี่ยมาเลยหน่อยนกองเลยตีนี่พี่รอเลยอะไรจะซาสิผิดไปจ้ะจนเนี่ยบาดองเลยปี้ไปเมลุได้คํามายัวดาริเลยจุดดูซวยถ่าเลยดิจุดดูมีหลองพี่รอตีกงมาสู้ยินลุได้อะไรใช่มามีหลองนี่ได้ตาอีหมอนี่ช่อๆอะลุคงเส้นน่ะตุละแท้มาเลยลุดิยอกกูป่วยฉิลุบลุดิอนาคตพี่รอลาพี่รอจุดดูอศีอุเลยยอกๆลัวกันเนี่ยคงแท้เลยดาวาดะเป็นเราอมีอูเปลี่ยนพี่รอมาเลยเปลี่ยนแต่ตัว ยอดาริยะเลยอ้าตินนี่โดนจุ้งเนี่ยบาดองเลยลูกเอาจาริยะเนี่ยยงกันถั่วช่อๆคงถั่วตัวเลยนักกูเลยไล่แค่จาระบ่ฮะโหมาฮู้มากว่ายอดพี่มามีบ่มุ่มุ่มเนี่ยตกตันเลยอะไรตะคู่สีดีอะไรตกตันเลยเสียเปียจีบ่มาช่อๆอะไรไทยนี่ล่ะบาดองเนี่ยจุ้งเนี่ยยอดตัวเลยคำมาช่อๆอะไรตู้เย่เป่ามัวลูกจีนเนี่ยงูบาลีอยู่บาดองนี่ยอดตัวเลยตัวโตแล่นตัวเลยช่อๆเป่ามัวมาเจ้าหนี่เลยตัวเราโกรธไปไม่ชีรอดเลยข้าวเป็นอะไรบ้
Badon oinane chocho now le bido rabo. Igana chocho bamoalu wado duro biore. A go let the inamiala. Badon let now be divine by the cana go let low meet up. A gule, blue pira labia. A gule, ah, blue pira labia. Divine jani de cana go let me de long bido, ye biari so in le chucho don meanier. Chocho le gongi bido. Taina o tumiata dora. Tumiata dora. But do I mean, Dilu ye ye says a look to all, Libya. Chocho ale gongo be your thing in it long on your bazago, 2 year bazan a tea labalio. Ali kama bazatiani, ye gia twella, a long on you win dora le, too late. Majagi mabe, milong be the tare, long on ye, miena yale, losi losi pillarabo. Ali doma chocho ale bazago, quality. A long on let the hohon a chonsu valio. 2 bazatiani, migo mui de piaria don twella lida. Taina, me? ไม่รู้พี่ด่าเลยกว่าชั่วๆมีอะไรดอกลองกองยี่อะไรมีลงนี่ก็เลยเนี่ยไล่จีนนั่นเองกูยี่ฮะยี่ยี่เลี้ยบปลาละหูล้วนแต่มีเนี่ยตีนเนี่ยงาโร่เฉยตีไม่ยาวไม่เอาประตูเล่าด่าเลยเจ้ากูเล่าด่าละน่ะผู้เปียงเปียงเนี่ยพ่อยี่เดียวไปเปียเจ้าเนี่ยบาดเจ้าเนี่ยเลยเดียวมีน่ะเดียวจีเลยด่าปะเจ้าเนี่ยเลยอ่ะไอ้มาเสียดคู่สี่ยันนี่เฉยอะไรพ่อยี่อะไรไอ้หมดแต่ละเลยเปีย Joga ede subido ekan lai badi de. Apoya jogo mego me me. Saying doa si lalu, me rebia. Ha! Tane, mea tobi la yolagua. Pe tobi omle go ya. Jo dada laudo bia kuganabo. Tame me dilu ya maki ubia. Tu gong moani, nagani yi de gong tolo bido le jogo tight. Now do nagaya le jogo amine yate later. Jo ya kuna bai biadwara. Nagavazatea, meet out median, a twaddle, a yule, meet I kidabia. Tasso, me a saint doyo, to rule a tail, badabila. Saint doyo, joga, about Kamamla, a goya. A pacea saint doyo, naku, a mui yaro, a goe to coo, joe to coolie. A paya ari saint doyo, de chart the amelu, margaremala. Magone, ludia, let tail, yodo, and le magonari, pitta de lubioremala. Ara john joked the disha, tending target, a goe. มาสิงตัวเรามาเก่าเนี่ยก็มีเลทเฮ่บาดอวี่ฮีท่านเนี่ยมีสิงตัวคู่เพื่อมาเลยฮอลีดูดันเนี่ยมาเจ้าหน้าเมนเนี่ยมีอุทาร์เนี่ยมีบุญเสียบากุยอันนี้มีบุญด้วยสิงตัวเลยด้วยวะเลยอันนี้เราเปลี่ยนไปแล้วลูดีก็มีอะไรต้องอย่างเปลี่ยนเพี้ยตัวละปุ๊บตู้กูเลยยืดคู่อะไรพ่อทวีโร่ชั่วๆเลยกูเลยพ่อเว้นตัวเลยชั่วๆเลยลูดีก็มีสิ่งจำมีมาเปลี่ยนชาเลยบีโร่เลยตู้เยอะละจ้าเลยมั้งล่ะงั้นเราดีดูดันเนี่ย
ဟာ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 
把刀啊来冲先来着悄悄啊来迷蒙几笔着高念。好的啊大白屁啊。悄悄啊来迷油来牛臭笔着油来着呢迷在迷大的啊都露露破绽了。比如来也拍多少不这边娘来没收拾留对苗铺转转转转了把老板忙的来收了看面路来。就都啊来地走嘛了。这边娘西路啊来牛的枪呢今天见片笔破片。这边娘的就在呢有啊片笔哦转一边都上马票。一人表白了呗，悄悄都比着对面家给马尾，边个头大磕头头呢，露出来，对大康英来抱拉给，啊，康英来云南籍的豆沙路，康英来闽南的大伯，悄悄来来票的些地来人呢，康鹏来红红呢，比我两倍，这个来地前路今天我忘记了，啊，康内马嘞，这张老师的我是不离啊，来路嘞，爸妈给我们修，悄悄来米伯王的我是不来，来来来的亲妈，我是不离啊，来会跟你打空。悄悄人来车有要多了不？悄悄来我师傅手感来比没我师傅呢，都来呢体验没。现在呢，咱们比着我师傅来六家多了。不要今年的就过来两年了不？悄悄来车啊，我师傅啊，就就过来两比着盘他来的。哇咯，我那大表，我师傅来阿宝贝奥贝贝，我师爷奥派的尼亚马来安我的苦路八来表，八当来就过水盆开了呢，就过来水盆来着。我是不要来小个人出来比较来太麻烦了不要生不了路生一个个的呢对他的生不哭来对呀他他生多少了把当要悄悄把刚刚变成人家了看见都生多了不要生不了呢都来这边都妈妈过啊啦不要生不了了啊呀不要也生不了看见都把路查下路了地皮亚的说了老给一些人呢地给的牛上培养那数百个现在牛的男的地人呢牛乌贼的男乌贼的说比较贼的地的系列嘛了而且看地牛的也难道的龙江王说比较贼的的嘛了一些人呢太大的家的地生不了了被人牛乌贼的呢男乌贼的啊生不了的现在什么地皮亚的呢被人牛文言带开家比较牛们家为呢西藏不如来卢勇的修理特比较好的培养那时候提到吃培养我吃了第一提来飘比较嘛带开来的一个哦就地比较就已经啊杀了嘛拍铺的到我没有带的嘛家路说比你说你呢培养提到吃的收了没有不他不过好的本来培养也那时候也提到来嘛提嘛培养各位心里啊要多加的一个各位先生生来生干来呢呢脑松脑来阿罗陪西有要开了不好的生多的有来天马地呢地生多呢泡影马包的带手了没西有培养带地上包的过阿拉将来马高呢留意来天有要路没要路标了我是不来就个地下干他来的不把当我来地多的都过来也等呢也让我有了比了哭那康乐几天我别提康我来背来的不过来哭嘛呗你呀叫多少了不别悄悄啊来每一流变破来着每一王啊来变破比他撇多了不马大人来变塞比着就路里来斗胆你啊脱开他呢啊哭把路叫我们来赢过吧到把路路我们来过脑袋生多的哭来特别多有啊嘛不好他说明来看面面里多少了不别没错了比说来蓝小时啊没路路吧我过啊一路表比着悄悄啊来就业狗狗来的盘呢所以改阿里拿着卡马来把当院狗狗拿出来来的饭呢随干来比着猫爷的裤头空文来的边。都空文多了猫爷手里面就多了厉害那一点我表家多的路。那我们交给马路林阳的我来变名样的边。就多要你的你要的我提醒了你台呢前一也是有的。就多要多的手里面前一是嘛路一定要要你的。就过来都烂口来的不。好下一万行动要你吧有了。乌昂先生来就都来接了呢说说我们要打吧瓜拔出来吧一楼楼在这对谁你打呗打呗没来地楼对谁打没搞没家给妈蒙奶产的路批了我们一起呗就个来拔刀来牛出来呢后来这高危险拔刀那边拔刀来乌昂先生用表比没乌昂先生拔刀来面貌就进来比了高危险你要高那路的没胡闹来搞哦别啊把我一批批别啊哭都啊就都不干嘛了啊你都高内路的标路压完了大人没把路时间差了
ઉહં શે આ લામી રો ઉવા તા લે ટુટુ ઈ જી ની રા બો જો ગા લે ઉહં શે નાઓ કટ લઈ બી રો અરી કેસા રી ઓ નાઓ મા પ્યો મે બ્યા ડોલો સે ઉવા તા મૌ દે હુ બ્યા થા વા રો ક્વા અકુ ngar રો બલો સટ લઉં મે લો સૈ કુ લે અરી ખા મા છો છો વા રો ngar રો મા સૈં તવા દકુ શી રે ngar રો ની ગો રે અરી ngઠે શિન સો રે લુ ઓ મ્યા ખો બી રો આયું લ્વે થા મે અરી છૈં સૈં તવા ને છન ઓ ફોક બી રો ખમ્યા રો છન ને વિન યા મે ဖယဲပြန်ဖြစ်မဲ့မိသက်နဲ့ကြီးစီလေးကိုတော့ပြန်ယူရမယ်ကျုပ်ရဲ့စိန်သွားကိုပါပြန်ယူခဲ့ရမယ်ဗျချောချောကလည်းအဲ့ဒီလိုပြောတော့အားလုံးကလည်းသဘောတူပြီးခေါင်းညိတ်လိုက်ကြတာပေါ့အဲ့ဒီအချိန်မှာခြံနဂါးကြီးကလည်းကြည်ကနေမြည်ပွင့်လာပြီးတော့လည်းအထက်ကနေလူနှစ်ယောက်ထွက်လာတယ်ဗျတယောက်ကတော့ဥဖို့ထူးနောက်တယောက်ကတော့မတ်ရွှေတောင်ပေါ့အော်လူတွေတောင်စုံနေပြီပဲလူစုံရင်ပွဲစလို့ရပြီပေါ့ချောချောကလည်းမတ်ရွှေတောင်ကိုလည်းညှို့ထိုးပြီးတော့ဟဲ့ကောင်မငါစိန်သွားကိုနင်းတို့ယူထားတယ်မလားအဲ့ဒါငါ့ကိုပြန်ပေးစမ်းရှင်တို့အစွမ်းစားရှိရင်လာယူလဲပေါ့ရှင်မရွှေတောင်ပြောလိုက်တာနဲ့ချောချောကလည်းအရှိကိုခုန်တက်မရွှေတောင်ကိုလည်းအနက်ရောင်မီးခိုးလုံးကြီးတစ်လုံးနဲ့ပြစ်ထည့်လိုက်တာပေါ့အနက်ရောင်မီးခိုးလုံးကြီးရဲ့အထဲမှာလည်းအယိုးကောင်းပုံစံခေါင်းကြီးတစ်ခုပါတယ်ဗျမရွှေတောင်ကလည်းအဲ့ဒီလုံးကြီးကိုသူ့ရဲ့လက်ဖွားနဲ့ကာထားတယ်နောက်တော့လည်းဥဖိုးသူဘက်ကိုလှည့်ကြည့်ပြီးတော့ဖိုးသူရှင်မလုပ်နေရလဲမရွှေတောင်အောင်လိုက်တော့မှဥဘုထုကလည်းဟိတ်ခနဲတစ်ချက်ထအောင်အရှိ့ကိုလည်းပြေးဝင်လာတယ်။ပြေးလာလိုက်တာလည်းမြန်လိုက်တာဗျာ။မျက်စိတမိတောင်မကြောက်ဘူး။ကျုပ်အရှိ့ကိုရောက်လာတာ။ဥဘုထုရဲ့လက်ဖွားကြီးကလည်းညီရဲတက်လာပြီးတော့လည်းကျုပ်ရင်ဝါကိုစောင့်တွန်းလိုက်တဲ့အလုံးမှာ။ဥဘုထုရဲ့ကြောကုန်းကလည်းတချွင်ချွင်နဲ့ကြေးပြားလေးတွေကလည်းဝိုင်းပြေးပြီးကက်ကြတယ်ဗျာ။ကြောက်အိုးဖောက်သလိုတဖြောင်းဖြောင်းနဲ့ပေါက်သွားတာပေါ့။ဥဘုထုကလည်းလွင့်ထွက်သွားတယ်။အဲ့ဒီခါမှာကဝေရှင်ဘာတော်ကလည်းညီမောပြီးတော့ကဝေရှင်ရဲ့အရှိမဆုံးပညာသုံးရဲတယ်ဆိုတာမယူရဲဆန်တာပဲတတ္တိကောင်းလွန်းလှပါလားဥဘုထုကလည်းမြေကြီးပေါ်နေကုန်းထတာပေါ့မတ်တက်ရက်ပြီးတာနဲ့လက်ထဲကလေးနန်းတစ်ခုကိုလည်းထုတ်လိုက်တယ်အဲ့ဒီအချိန်မှာကဝေထောင်ချောက်တွေလည်းတချွင်ချွင်နဲ့ပြန်တန်းလာပြီးတော့ဥဘုထုကိုလည်းပြေးထီတာပေါ့ထောင်ချောက်ကလည်းအခု20လောက်ထိပြီးတဲ့အခါမှာဥဘုထုတယောက်အဝေစားတွေလည်းစုပ်ပြတ်တက်ကုန်ပြီးတော့တော်တော်လေးထိနာသွားတယ်မရွှေတောင်ကလည်းဥဘုထုကိုတစ်ချက်ဆိုက်ကြည့်လိုက်ရင်းနဲ့ရှင်တော်တော်သုံးမကြတဲ့သူပဲဖို့ထုဒီသက်ဒီရွယ်ရောက်နေပြီဘာမှကိုအဖြစ်မရှိဘူးအဲ့ဒါကြောင့်လဲရှင့်ရဲ့နောက်မှမွေးတဲ့အောင်ရှင်ကရှင့်ထက်အများကြီးပိုဆွမ်းနေတာမရွှေတောင်စကားကြားလိုက်တာနဲ့ဥဖိုးထူးကလည်းတကီးကြီးတကားကနဲ့ထအော်တာပေါ့မရွှေတောင်စကားကလည်းဥဖိုးထူးရဲ့ဒေါသကိုလည်းပိုဆော့ပေးသလိုဖြစ်သွားတယ်ထင်ပါရဲ့ဥဖိုးထူးကလည်းဥအောင်ရှင်ကိုလည်းညှို့ထိုးပြီးတော့အောင်ရှင်မင်းငါထက်မတရဘူးမင်းငါထက်ပညာကြီးမတက်ရဘူးကွာမင်းဟာငါတစ်ဖက်ငါနောက်မှဒီလန်းကိုလျှောက်တာအဲ့ဒါကြောင့်မင်းငါထက်ပညာတွေပိုမစွမ်းရဘူးကွာဒီမှာဥဘုသူကျုပ်ကခမရနောက်မှဒီလန်းကိုရောက်ခဲ့တယ်ဆိုတာမှန်ပါတယ်ဒါပေမဲ့ခမရရဲ့တပည့်ဘယ်တော့မှမဟုတ်ခဲ့ကျုပ်လန်းကိုကျုပ်ဘာသာတော့ရှောက်ခဲ့တယ်သူခမရနဲ့ကျုပ်နဲ့လမ်းချင်းမတူမှန်းသိလိုက်ရတဲ့ချိန်ကလေးကခမရနဲ့ကျုပ်ဟာအများကြီးကွဲလဲသွားခဲ့ပြီမဟုတ်ဘူးဘာမှမဟုတ်ဘူးမင်းကဘာကောင်းမှမဟုတ်ဘူးအောင်ရှင်ငါဘလောက်စွမ်းနေဆိုတာမင်းကိုပြရမယ်မင်းကိုပြရမယ်ကွာဥဘုထုကလည်းပြပြဆူဆူနဲ့သူ့ရဲ့အင်းကြီးကိုလည်းဆွဲဖြစ်လိုက်တာပေါ့အဲ့ဒီခါမှာသူ့ရင်ဘက်မှာဘလူးကောင်းပုံကြီးကလည်းစေးထိုးထားသေးလားဘလူးကောင်းကြီးကလည်းမျိုးလုံးကြီးကလည်းတဖြည်းဖြည်းနီရဲလာတယ်ဆိုရင်ပဲဥဘုထုရဲ့မျိုးလုံးကြီးကလည်းနီရဲတောက်လာတာပေါ့ဥဘုထုကလည်းသူ့ရင်ညာဘက်လက်ကိုလေးဘုံကိုမြှောက်တင်လိုက်တဲ့အခါမှာအစိမ်းအောင်စွန့်ရင်ကြီးကလည်းသူ့လက်မှာစူးစီးပြီးတော့လက်ထဲမှာလည်းတင်းမုတ်ကြီးတစ်လက်ကလည်းပြောင်းလဲသွားတာပေါ့အဲ့ဒီခါမှာတတောင်းတောင်းထနေတဲ့ကဝေထောင်ချောက်တီးကလည်းတချွင်ချွင်နဲ့ပြန်တန်းလာပြီးတော့ဥဘုထုရဲ့ကိုလုံးကိုလည်းပြေးကက်လာတယ်ကဝေထောင်ချောက်တွေအများကြီးပြေးကလာတာလည်းသိမကြပါဘူး။ဟုံငနဲ့ပေါက်ကွဲတာပေါ့။ဥဖိုးထူးကလည်းဘာမှလည်းမဖြစ်ဘူးဗျ။ယက္ခစိတ်နဲ့ဟေ။ဥဖိုးထူးကလည်းအဲ့ဒီလိုဟစ်အော်ပြီးတော့ဥအောင်ရှင်ကိုလည်းတင်းပုံနဲ့ပြေးထုတယ်။ဥအောင်ရှင်ကလည်းလက်ဖွားတစ်ဖက်နဲ့ပင့်ခံလိုက်တော့ဒိန်ငနဲ့အတန်မြီ။ဥဖိုးထူးကလည်းလွင့်ထွက်သွားတာပေါ့။ဥဖိုးထူးကလည်းတော်တော်နာသွားပုံရသလိုဥအောင်ရှင်ကလည်းလက်နာသွားပုံရ။အဲ့ဒီဘက်မှာပဲမတ်ရွှေတောင်နဲ့ချောချောနဲ့ကလည်းတဝုံဝုံနဲ့စော်ကြတာဗျ။ဘာတောင်းနဲ့ကျုံနေရတော့သူတို့တိုက်ခိုက်နေတာကိုလွတ်အောင်လို့လည်းကြည့်ရှောင်နေရတာပဲတိုက်နေနေနဲ့တချိန်ရောက်တော့လဲချောချောတယောက်မတ်ရွှေတောင်ပြစ်လွတ်လိုက်တယ်ဆက်လက်နဲ့တီထိပြီးတော့လဲအနောက်ကိုလွင့်ထွက်တာပေါ့မြေပြင်ပေါ်ကိုလဲခွေခွေလေးကျချောချောကလည်းငြိမ့်ကျသွားတယ်ဗျကျုပ်ကလည်းချောချောစီကိုပြေးသွားမယ်လို့တော့လှုံနှိုးပြီးမယ်လဲချောချောကလည်းတုတ်တုတ်မှမလှုပ်ဘူးဗျမတ်ရွှေတောင်ကလည်းကျုပ်စီကိုလမ်းလျှောက်လာတယ်အဲ့ဒီခါမှဘာတောင်းကလည်းကျုပ်ရှိမှပိတ်ရလိုက်တာပေါ့သူ့လက်ထဲကမွေတောင်မွေကိုလဲလက်နှစ်ဖက်နဲ့ကြည့်ကြည့်ပအောင်ဆုပ်ကန်မရွှေတောင်ကလည်းတဟင်းဟင်းနဲ့ရည်တယ်လေ။နင်ကငါ့ရဲ့ပြိုင်ဘက်မဟုတ်ဘူးကဝေရှင်။
ပါပဲဖြစ်ဖြစ်ကျုပ်ကတော့ခမရကိုရအောင်တားရမှာပဲမဆွေတောင်နှစ်ချက်လောက်ပြလိုက်တဲ့ခါမှာဘာတောင်းလဲတေးလူမျိုးပါဖြစ်သွားတာပေါ့ဗျာကျုပ်ကလည်းမနေတာတော့မဆွေတောင်ကလည်းကျုပ်ရှိရောက်လာတဲ့ဆိုရင်ပဲကျုပ်ကတောင်းမွေးနဲ့လှမ်းရိုက်ထည့်လိုက်တာပေါ့မဆွေတောင်ကလည်းကျုပ်မျက်စိရှိရနေလှစ်ခနဲ့ပြောက်ကျုပ်ဘေးကိုလည်းယောက်လာတယ်ကျုပ်လက်ထဲကဝဆစ်ဘူးလေလာဆွဲတာပေါ့
ตัวเลยเนี่ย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 ตัวเลย
अरे वसे भूपियां बीजा मछुई डाले तो चले जी बीरो प्योंगी ने ने सच्चा उतारा पो अरे खामा उबा डाले वो खने नया ये जी पे बीरो मछुई डाल ना को जाओ डाल ढगेले मियां ने बियो मछुई डाले ले मीडा बा लड़ बियां लाओ पिया इटे ले डो उबा डाले ना को बियां ले ला शे सानो ने जो को नहीं मारे ला उबा डाले अंजे बीरो ले लन्ना फा को भी उस संडा ले डा पो अरे चाई मा मछुई डाल ये शी माले मंजे जी टिचे बोला रा भे उबो मंजे जी टिचे बोल भ्या ली भी लाओ डो शी रे भ्या मैं बाउनी आले कदों पानी ले पा रे ढाबी में ठू जा रहा आले मैं ये ठे माले मैं जब मबावे ने ले ये लो न जीरी बे पा रा मछुई डाले मैं वो जी दाबी डाले मैं लोग जोम में छा लाई ठा ठा ये मैं जब बे अरे खामा उबा डाले ठा हा हा ये ने हा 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 ए ये मैं जब को नेंजी लाई मी भी मछुई डाले ना को सोले डाबो अरे खामा मैं जब ठे ने लुडियो का ले ठोठ ला वाली हो ठोला ले लुवा ले मछुई डाले बोंजा में लू बोंनो मोपू अजी मैं बोंजा ही अरे लुवा ले ठोला भी रो मछुई डाले टाइ बाली हो मछुई डाले टाइ गुआ टाइ ले दुआ लाई टाइ डा मछुई डाले केदुरो मोपू अरे मंजा टिगोले सलना ने पिये ठलाई डो मंजा जी अले कोई ठो यही ना बाप यादवा रा बो मछुई डाले उबा डाओ मछी टेसी ने प्यों भी जी भी रो उबा डाले नौसे मंजा जी टिचे गोले मछुई डाले म्याना अशी मा ठबी फो भी लाइट मछुई डाले छछे नौ गो बियां ले रो तू नौ माले मंजा टिचे ठप हो वाली हो खना डुने मा मछुई डाले बबा ले मा शी म्याना माले मंजा शिचे बोला भी दा पिदो मछुई डाले खम्या ले ले जिया मछी रो तू ले मंजा जी लिया वही था जा रा भो हे मछुई डाले नी लो पोंजन तू टिया गो बे नी नाई नाई ले में तबे में नी लो पोंजन तू शी या गुरो नी नाई मामला प्यों नी डों मंजा जी ठे आने यही ना जी लिया ले ठोला रा भो सो वाली हो शिखु सुरो ले मछुई डाले फूले ती डों मले हो यही ना जी ठे खुआ ले मछुई डाले ठे मा कहीं ठारे वसे वो लान यू उबा दा सी ओ पी बी लाई डा भो उबा दा ले वसे वो फैन कहीं ले भी में तू वाले ठे मा कहीं लाई ने अरा जो ले जो बे कहीं ठा पी ले रा भो भ्या मछुई डाले तू यही डी ने तू टाइम पे नी रे छे उवां शी याले उपो ठू नहीं दो रे भ्या उपो ठू वाले टेमो जी ने टचे ठू उवां शी याले टेमो जगो खों शौं लाई भी रो अरे टेमो बोवां ने टेसे उपो ठू ये गाउं सी ओ पी दुआ ना ने तू ले ठे या भरी गाउं ने ले उपो ठू ये ने रे को या ले डा भो इंग ने अदा मी भी रो उपो ठू दिया ले मी भी मो मा खों ले जा भी नहीं दो रे ना जो ना मछुई डाले या बे जान रे उबा डाले उवां शी याले को ले जी ना ने गे ना जो जाने दिया को वहीं भी रो भी नहीं जाओ गा उवां शी याले गाउं ये ना भो गे आउं शी ये तो ले ने ने पी जान गा उवां शी याले लन्यू मो बो ठों ले भी रो ले लो इंटे लो बी डे ठे ले ले लो इंटे दो रो ले बा वें जें खु लो ले ले ठें दो रो भो अरे खामा मछुई डाले छे रो आउ ना ने ये खु बो ला उवा दा ये ये गा ले लड़े से ही फी दो भी रो मछुई डाले ये को पी सुई रा भो मछुई डाले में यू नहीं नो अले गा अरे ये को मे ये टाउ मई ने पे भी रो ठाउ सान गा उवा दा ब्यो रो जो गा ले टों साई मनी रो ले मछुई डाले सी ओ तो हों रो पी दो भी रो उवा दा सुई था लो खा शी शी म्यों म्यों फी नी रे तू ये को ले टाउ मई ने साई छा थे ले दा मछुई डाले यो गा ले इंग ने फी दो भी रो मी वो ठाइं जा रा भो ये मा नी रे आ नी ठोला रे ये दिया ले मछुई डाले को लों ने वो वहीं भी रो ले फान छो ठा ले उवा दा ले भादाओं जी भी रो के भादाओं ये दीदे खा रो मे ले गा उबा दा ब्यो लाइ दो बा दों ले छि ने फक को छे ये बी रो ले खाओ ले सी उ काई बजा जी ओ बिए नि ओ फे लाइ दा बो ब्या मछुई दों ले तु म्ये लोंग आ नि अलिन न नखु बा दों ओ ल्हान पि बे मे अरि अलिन न आ ले बा दों ना यौ दे खा मा बा दों ये बजा थे ओ तफी फी टू विन दवा गे मछुई दों दिया ओ म्ये लोंग नि ले पिउ दवा रा बो तु ये म्ये लोंग नखों बाउ नि बजा बौ का नि असैं फ फ अलिन न ही दी टू ठ्वला बी रो ले ब
Padang siu siwen. Padang le kawai xin binya ne mashwi dao yin mo suan yin ni. Binya sati wu le so yu ni la po. Aung shen yi, du o min lesa dong bi ma pye me kwa. U aung shen le mashwi dao siu dan lan yin xiao da la po. Nao do le du le te ya nai yang brili u tok. Mashwi dao yin ngari po le ten lai bido len ne ogan cha lai di. Mashwi dao le tasasa dong kha bido gong mo ane ngwiri twa la ba liyo. Nao do le za jiu ja bido ko long an le siu mao ye le ja dwa la. กูลงยิ่งเลี้ยงจ้าตัวพี่แม่อดีตเนี่ยมาวิญญาณปงเซ่หม่อมหม่อมว่าลีโร่ตุยอะไรเช็คให้แม่ทำมีเดวิสาดลูมิวเวสาดีเวลูบีมาช่วยดองเลยอู่อังเชียงมอจีบีโร่มาอีมาอีอะน้ำมาวิสาดออกมาละอู่อังเชียงเลยตัดเป็นเสียดีเช็คกูช้าบีโร่งาคู่ลูดเดสุรานิวติดเชลูอะมาช่วยดองยาเชิดเดอโหล่ะเอาเดอพอวางมีอาสวามีเนี่ยเจนเลยมีอาพิเคเรตันย้อนเซียงเท่าลู มีอยู่ลักษณะตรงไปเลยจ้ามาช่วยดองเพราะว่าทุกคนมาไม่อยู่มาเลยนักกูไล่ตัวเขาเราอาบตาหนึ่งเกี่ยวเราจะมีคู่รูปเชิดตัวเขาเราไปที่บัวมาเราไม่มาก้ามูรีสับปีมาลงในอ่างลงอาดามีมาช่วยดองยังมีน่าเลยงานจ้าตัวเราปะไม่ยังพี่ดีด้วยไม่ยังยังพี่มาเปลี่ยนไปเราเปี๊ยสไล่ปะเราไม่ช่วยดองแต่ก็รู้ตอนนี้อะไรกูมามาช่วยดองเนี่ยเปลี่ยนส่งด้วยกุญยาไม่ส่งดอง มาก่อนเนี่ยอยู่ว่าอะไรไม่ใช่เว้ยก่อนมั่งมั่งเปลี่ยนเลยส่งด้วยเจ้ามาดีเลยมาอีกเปล่าเลยได้ไหมพี่บาซีโร่มาอีกเหรอน้ำมาใส่ช่อเลยบ้าบีตอนนี้อาสุราเชียร์ลี่อ่ะเนี่ยไม่ช่วยดองมาอีกโดนตะขาดตะลีโร่เลยเปลี่ยนไปโร่เลยส่งด้วยเจ้ามาบ้ามาช่วยดองเลยก่อนไอ้ใส่เจ้าตัวบีโร่มาจ้างเงี้ยมาจีงูจีงูเปลี่ยนเลยเปลี่ยนกว่าตัวเราปะมาช่วยดองตีตัวบีโร่อุปโภคทัวร์เลยพูดเลยพูดเลยเปลี่ยนเลยเปลี่
ขมย่ามะก้องเนี่ยแล้งโซ่บี้รอจุ่งเนี่ยเปลี่ยนไล่แค่ซะมาอุบโบตัวก็เลยก้องตัวเนี่ยขาดาบ่ไม่ย่ารออ๋องเชงงาเปลี่ยนเล่ลุไม่ย่ารออะคูมาတော့เฉิงนี่ตะอาล้นทอดไปกว่าอ่าอะลุတော့ไม่เปล่าหวานเลยเปียมะก้องมันตี้เปลี่ยนเล่ลุย่าบาดีดิตูเหมียวนี่ตั้วတော့หุบไปแม้งาตั้วก็တော့หมอบผู้อ๋องเชงเมียลุก้องเดียวป่ะงาတော့ลุก้องเดียวมาผิดနိုင်แก่บ่ ဘူးမင်းလေးလေးပြောရရင်မင်းကငါ့နောက်မှာဝိဇာလန်းကိုလိုက်ပြီမယ်လေငါ့ထက်ပညာတွေရသွားကြတဲ့ကငါမင်းကိုမနာလိုခဲ့မိတာပါပဲမင်းနဲ့ငါနဲ့ပါရမီတက်ခန့်ခြင်းမတူဘူးဆိုတာငါသိပြီမယ်ငါရဲ့မနာလိုစိတ်ကိုငါမထိန်ချုပ်နိုင်ခဲ့ဘူးအဲ့ဒါကြောင့်လဲငါမကောင်းတဲ့လန်းကိုရွေးခဲ့မကောင်းတဲ့လူတွေနဲ့ပေါင်းပြီးတော့မကောင်းတဲ့အတက်တွေတက်ခဲ့တယ်မင်းကိုပါအသက်အန္တရာယ်ထိခိုက်အောင်
Say gong shi de ludia, quinlo nine jarry onshi. Mea say gong shi do quinlo name me. Nago nga quimlo name o. Nga mebo ma, the lot of biddy lotabi, balloon yanan in niam lewa. Nga dogwin biba onshi ya. Nga dorome. Nga ha as you are onshi ya. Nga lo as you mimakewani. Ah, moda uberuya. Ludi alo as you leave him alive. Don't come yane as ye no alo, do do you jam any ya. Mamana lurida onshi ya. Mema arilo say gong shini dago, ngamana lura. No dogwin biba wa. Nga biddy dwelle, nga kamami, nga diwa. No dalija zamagua. Arishema, milo in the long game and abidole, upo two tea dorabo. Upo do the gonole, ni yet a labido chacheme. Midu gaipi, young lady dorelli. Milo la neo gilado, uba da ye go canan and a tasty pit. Ha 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 ha. A shot on the other dwabi, gay. Portune, sweet on ye, menong a yebi dwabi or long yanni jazz. Jodo alangatisin, oh, dakai for being like me, Jodo noja doggy. Needy and e lemme made it twelve abido. Jodo let it chow you let wine serbido chonan taja. Lemme made it sweat on macana so let uba da vesi. Uba da golone male cushin ale, yate the can so ole, yate deale, two, jambulo, miaumana. Uba da dakai melodon gatisin and let lega be in any. Come ya is a lamb of Mamlobanio. Come ya ya goo a son, eh, joko, longa dakai lo miau. Jodo Baluzorale, Lurio, Jay Tradam, you mope Olivia. Uba da le dan orabo, Uan Shiale. Tazo eh, Mashri down no Upo Tudo, Jodo Shinai Mesura, come ya Jodinia. Ha ha ha. Tia Rabobia, come ya Roma Mahoele, Dinia go Jo Shiamami. Akurole, Nene down Pimenta da Dorabo.
看伢爷走到奥丹家里的外边，姑爷白刀扎的又变味了，心情下来了。就表来到我的心来，就过细细几笔了。他奥丹家里了么可恶，边伢伢不理人呢，别走呢了，可怜个。你往后边，都罗看伢有爬楼呢了嘞，看伢古罗撇了让都罗为盘地别给了么了。好吧嘞，他为买嘞十多元白嘛，内有得别伢的三毛。提供你啊，我这到内有来的吧。我也嘛哈喽，我以奥米莫转来，多罗里哦，恰尼嘛亚嘛莫罗呗。我提醒嘞，乌巴达西有干那来比罗，给一得看。我提醒就呢不忘嘛。走路阿龙嘞安安的拿了包，一得看我当面说不走嘞，一得看我当面说了，我当把我的比喻说成欧洲没路的青龙啊，我也不老会写一条呗。他说也一得看白马系列说了，看伢对你给了包，你妈讲嘞。没有啊，没到的送了呗，没来说的，俺说的干嘛嘞？没事的送，没米大八卦，给爷的看。就那边没不帮咱忙的，吃点到一点啊，不留的当带过变破皮了嘞。就到阿里尼亚嘛，不留单皮变皮了，立场没。留大了有臭皮了，单把我的皮衣服嘞，眉毛都了没有，眉毛加没变。我把咱们龙一下来的皮皮呢，那杨玉的皮了啦不？都也来退的哦，爷买我的嘞，都露露穿的。我把他来我提醒你们要记得比较。我对妈被压了。我提醒你安稳到来了。好一直看。看你把表来着了。我没有一直看没铺过。我那没打针。他说一直看要。没有一直看我比我天秋他来比。我没有为了都把我们露露压嘛没走过。我提醒你都听他来但是骗不了都安安的脑崩压。比较嘛面那一秀没比较。他说呢来看见有就心啊的嘛宝贝。我提醒阿里路表的亲妈为培养的路地要空出来的。你有没有看见我就眼淡了。出来的路啊搞外面八代骗你了。八代一个来穿过一样的出来比都嘛八代的苗呢。我提醒我别出来。有的时候我提醒来相见没有不。八代一个来来个来看到的时候来我提醒也难叫我当年东里街路出来呢。我提醒来八代一个来往呢一天来比较来都难叫我来都记得不。南家的样子深水水没不不一定要来搬出来。我这些样子我把他来拆干啥的我是不来别人的男友来比较来。前的高我碰比较来问比较不。就到别来铺楼边没来前的高是你的文文报归路那个来收开啊。来我家提出来把他一个的独立套比较来把他来练你了不。过把他过把他。啊不露露来的把他呀。我露露别人的人嘛都有没来呢。没露露啊有的人来嘛来了。就阿德哥阿爸伊啊，他卡改变个，阿爸伊阿德哥就苦变个难民思路，就如这边不能阿爸伊。我把他来搞你来着不？把他一个来都来听下，姐姐往边里又偷来比着来，俺先有背来。我先来找找安安点多了不？提往边里啊，没事有不露样的来把他呀。这个搞白内把边，啊，生意的业务内开呢，所以咩搞白内路得得得阿得边伢里有来得把的。คุณอาตู่จะเวียนลงในเชิงตู่ยังได้ปงเอ็งเอ็ดเวียนเนี่ยภาษีมันเลยไหนลายนั่นเนี่ยด่าเลี้ยวตู่เลยยูละเกิดฮะจีจูที่มาเลยพ่อใจยาจีจูที่มาเลยอะไรที่ลูซูกังวันนายอ๋องลบไปว่าเปล่าพ่อใจก็พิจารณาแล้วจะจูจ้าตัวเลยพี่อ๋องเชียงเลยพ่อใจยังเป็นนี่เรื่องมีลงนี่โอ้แล้วเนี่ยติชาไปเบียบีโร่เลยจีจีเลี้ยวกันมีมัดใจอะไรทีตาเรนที่จีจีอยู่ที่ไหนอะไรกันที่จีจีเลี้ยวที่ไหนกว่าอุ้งเชียงเจ้าเลยแต่เจ้าดูอะไรที่เลยจ้าละปออุ้งเชียงเลยเจ้าดูจีนันเองเก๋เมียหลงนี่ไม่ท้าจ้าตู่เจ้าเลยแต่เมียหลงนี่ไม่ได้ดอกอุ้งเชียงเลยนั่งวิวิลุเอาเลยเดี๋ยวสวยไหมเจ้าเย็ดกูลงอะไรลีฮานี่เดี๋ยวเจ้าจะรู้พี่บีดอกได้ได้ยี่พี่จ้าปออาจารย์จ้าเรามาเช่าเอามามีเนี่ยเนมีเจ้าเมียสีพี่นายดอกเอาเช่าแล้วนี่จะคุยพี่จ้าปอเจ้าเย็นเนี่ยมาเลยบลูอีมาเลยมาดูเดี๋ยวสวยอีกแบบถ้าเนี่ยไปกูพี่บีดอกเลยเอ็มีดอกอุ้งตาเลยเจ้าเจ้ากูบอกบีนี่จ้าปอแต่ตาเราเลยอู่เอาเชียงชาวตัวเรื่องนั้นได้ชาวตัวนั้นเจ้าเนี่ยอู่บ้าตาเลยน้ากูไล่ตัวเกย์ถ้าเป็นยังไงกว่าอู่บ้าตาเลยไม่รับบ่เจ้าก็เลยเล็บจีนันนี่นี่บ่ที่นี่เอาเจ้าอยากพูดเลยเจ้าอยากพูดเลยเปล่ามาจากไอ้มาข้ามาอีดคู่เดียวอยากเข้าบ้านเลยอู่เอาเชียงเลยอู่บ้าตาไปกูเล็บีรอถ้าพยายามกันยังท่านน่าจะหนีไปตายนี่บ่ไม
Mia ngaro dinia uba pilu kolarali. Payabian gayo, meo lessing can beamlu bo daria. Ha! Pari bionia le onchia. Payabian gainsura attack, nga song liwa. Biro min bioro meet the ga, payabian gaye, second do so. Ho de. Nga let a shinya arilo dwege bude. Dazan dari. Dinaya si bajidu, dicha jilesan. Uonshin biore nayamale, payashin kuni de louis bonsan u, dancy be sweetheart. อู่อ๋องชินยาเลตุ่แลเนี่ยปုံนี่โหทุบยาพี่တော့เลยดาพยาเปลี่ยนไกอัสสะไกวินนี่โหปะเลยปုံเมหอดิปုံก็งาเว้กว่างาเยสักขันตัวดีลูอ่าแม้มาเดียวบ่าล่ะกว่าหอดดิปုံโหเตชาจี้ไล่เนาะแม้มาตองมายินตาดิเนี่ยทวาจ้ายพี่တော့อยวยยောက်นี่แหละแม้มาเตียงาซ่าတော့ดีปုံอ่ะมีตัดด้วยเป้ผิดมั้ยลูต้วยมิดาใบแม้อะคู่เฉยนี่ต้ายสุยดีปုံอ่ะมีตัดปုံลงอ่ะไม่ผิดไหน ဒီပုံကမင်းရဲ့ပုံပဲတားတယ်ဘာကွာဟုတ်တယ်မင်းကမိမခန္ဓာရထားတာအကြောင်းပဲမဟုတ်ဘူးလို့ငါယူဆတယ်ကံကြမ္မာဆိုတာလဲစမ်းကြင်တယ်မလားကွာဒီတော့ငါထင်တာလဲဒီတစ်ခါငါထေရှင်ကိုအပိသက်ရှင်းနေရမှာမင်းမဲလို့ယူဆတယ်အာမဟုတ်တာတွေမပြောစမ်းပါနဲ့ကွာဟာတားတယ်ငါတကယ်ပြောတာမင်းကမိမခန္ဓာနဲ့ငါထေရှင်ကိုတပ်ဖြတ်ရမယ်သူပဲအဲ့ဒီတော့ဖျက်ပြန်ခိုင်းကိုမင်းကစက်ခံပြီးတော့ ငါထေရှင်ဦးအမြင့်ဖြတ်ပြီးတော့တုတ်တင်ပေးပါတာရင်ဟာဥပဒါရောကျုပ်ရောတယောက်မျက်နှာတယောက်ကြည့်ပြီးတော့တော်တော်လေးအံ့ဩသွားမိတာပေါ့ဗျာကျွန်တော်ခြံရရနေအခုတင်ဆက်ပေးခဲ့တဲ့ဇလန်းလေးကတော့စုံထီဥပဒါနဲ့36ရောက်မြောက်ဖျက်ပြန်ဆိုတဲ့ဇလန်းလေးပဲဖြစ်ပါတယ်ခင်ဗျာနောက်ထပ်နောက်ထပ်လည်းဘယ်လိုစိတ်ဝင်စားပဲကောင်းတဲ့ဇလန်းလေးကိုထုတ်လင့်တင်ဆက်ပေးမယ်ဆိုတာစောင့်မျှ